ሰለ ዲብ ህሌኩም ሰላመትነ ትክበቶ ሓይሳም ወሓይሳት መታቅብላትና፣ ምን እሊ እንዴ አትሌነ አክባር ለሰዓት እግል ንቀድም እግልኩም ቱ። ከእሰልፍ ለዐባይ አርእስ ለአክባር እቡ እግል ነአንብት። መህረጃን ኤረትርዪን ስካን አሜሪካ እብ ነያረት ሰርገላ። እድንያይት አምዕል ሹፌር ዲብ መዲነት አስመራ ዘከረት። ዲብ አቅሊም ግብለት ተእሂል ሐርስ እግል አዋልድ አንሳት ተሀየባ። ቻይና ወፊሊፒንስ እግል ሕድ ለሐዝረ ህለያ። እስራኤል ወሕዝቡላህ ደግሽ ሐዲስ እግል ኢልሀርሶ ልትፈራህ። ቻይና ወአሜሪካ ህድግ ውቁላም ሰብ ሰልጠት ክምሰል ወደያ ተሐበራ። አርእስ አክባር ታብዐኩም፣ አዜ ዲብ ተፋሲል አክባር እግል ንትዐዴ ቱ። መህረጃን ኤረትርዪን ስካን አሜሪካ ደማነት ሰላም እብ ሰባት እባ ትብል ስቅራት ምን ዮም 26 እስክ 28 ጁላይ ዲብ መዲነት ዋሽንግተን ዲሲ እብ ነያረት ዘከራ። እትሊ መህረጃን ሱፈራእ፣ ዲፕሎማሲይን፣ መሳኒት ኤረትርያ ወምን አሜሪካ ለአመጸው ዝያድ 12,000 ኤረትርይን ሹሩካም ዐለው። መስኡል ሽኡን ተንፊዝየት ሰፋረት ኤረትርያ አሰይድ ብርሃነ ገብረሂወት ዲብ አስመዐ ከሊመት፣ ናይ ዮም ዓመት ዒድ 50 ሰነት መህረጃን ሸዐብ ሰበት ሳደፈ ፍንቲት ክምሰልቡ እንዴ ሐበራ፣ ኤረትርይን ዲብ አሜሪካ ለአትነዘመ ግድላ ምን ለአነብቶ ዲበ ሐልፈ ሰር ዘበን ለሰርገላ ዶር ወጠኒ፣ ዲብ እሊ መህረጃን እሊ ምንዲ ትረአ ሸክላ መህረጃን ለረሸደ ክምሰል ዐለ ሸርሐ። እሊ መደት ሰለስ አምዕል ለአተላለ መህረጃን፣ ተእሪክ ሐያት እጅትማዕየት ንዳል፣ ዶር ዔማት አክባር ዲብ ሰውረት ወተእሲሩ፣ አብካት ስያሐት፣ ዐግል ተዕዲን ወዲብ ኤረትርያ አብካት ሐርስ ወፍገሪቱ ወራታት ዲፕሎማስየት ገቢል ለሸሬሕ ሰማን ቂሾት፣ ቂሾት አጀኒት፣ ባዛር፣ በራምጃት ፋግዖት ወሰሚናራት ወመሓደራት ለከምክም ዐላ። እምበል እሊ፣ ተእሪክ መትነዛም መሻረከት አንሳት እብ ፍዕል ዲብ መሕበር ወጠን አዋልድ አንሳት ኤረትርያ ለከስስ መሕበር ጎማት ወመትባዳል ተጃርብ እተ ክምሰልሁመ፣ መስረሕ አምር ክቱብ ወጅግራ ዐቅል ወግርመት ገብአ። መስኡል ሽኡን ተንፊዚ ሰፋረት ኤረትርያ ዲብ አሜሪካ አሰይድ ብርሃነ ገብረሂወት፣ እግል ምሽተርከት ዲብ ሓድረት ሓለት ወጠን ወናይለ መጽእ ወክድ በርናምጃት ፍንቱይ ሕስር ኤረትርይን ዲብ ካርጅ ለሸሬሕ ሰሚናር ገብእ ዲብ ሀላ፣ ዲብ ለትፈናተ መጃላት ዓፍየት ለአረከዘ መሓበር ጎማት እብ ሐሽም ሐካይም ቀደመ። እት ደንጎበ ልጅነት ወጠንየት ኤረትርይን አምሪክይን፣ ዲብ ሰነት 2024 ለአዳሐረው ኤረትርይን ሸባባት እበ ሰጀለወ ዐውቴ ዲብ ተዕሊም ጃኢዘት ሀበት። እድንያይት አምዕል ሹፌር እብ ደማነት ለቡ ጅማዕ ቫይረስ ለሰብቡ መአረር ሸም ከብደት ንዳፌዕ እባ ትብል ስቅራት፣ ዮም 29 ጁላይ ዲብ አስመረ ትዘከረት። እት ውዛረት ዓፍየት ምዲር መራቀበት ሕማማት ዐደየ ዶክተር አርአያ ብርሃነ ዲብ አስመዐ ከሊመት፣ እድንያይት አምዕል ሹፌር እብ ደረጀት ዐድና እግል ሰልፍ ኢነት፣ እብ ደረጀት ዐለም ህዬ እግል 16ይት ኢነት ክምሰል ዘከረት እንዴ ሐበራ፣ ሹፌር እብ ሐምስ ጅንስ ቫይረስ በህለት ኤ፣ ቢ፣ ሲ፣ ዲ ወኢ አክል ሕድ ክምሰል ኤችአይቪ እብ ደም ወሓጃት ክሶሕ እብ ዋጅብ ለኢናድፈ አላት ሕክምና ምን እም ዲብ ዐልቃት እተ ክምሰልሁመ እብ ጅማዕ ጥሉቅ ክምሰል ለዐዴ ወአስክ ሞት ክምሰል ለአበጽሕ ሸርሐ። ዶክተር አርአያ ተቃሪር መነዘመት መጅልስ ቅራን እንዴ ዘክረ ዲብ ሀበዩ ተውዴሕ፣ ዲብ ደንጎበ ሰነት 2022 እብ ደረጀት ዐለም እብ ሰበብ ሹፌር ዲብ ሐደ 2.2 ሚልዮን ሐማይም ሐዳይስ ክምሰል ሰጀለው እንዴ ሐበራ፣ ለ1.3 ሚልዮን ህዬ ሞት ክምሰል ሰጀለት እንዴ ሐበራ፣ 63 ምእታይት ምና እሊ ቫይረስ ምስሉ ነብረ ለህለው ዲብ ቃረት አፍሪቅያ ክም ህለው አብርሃ። መስኡለት መራቀበት ኤችአይቪ ኤድስ ወእብ ጅማዕ ለልዐዴ ሕማማት ሲስተር ንግስቲ ተስፈሚካኤል እብ ጀሀታ፣ ዲብ ለትፈናተ ጀሃት ሙጅተማዕ እበ ገብአት ድራሰት ዲብ ዐድና ምን 1000 ነፈር ለ30 ቫይረስ ሲ ክምሰል ሀለ ዲቦም፣ ለ5 ምእታይት ህዬ ቫይረስ ቢ ክምሰል ቦም ሐበረት። ናይ ቫይረስ ቢ ፍድኢት ዲብ ዐድና ምን ተአነብት 22 ሰነት ክምሰል ወዴት እንዴ ሐበረት፣ እለ ፍድኢት እለ ዝያድ ለተአዳምዕ እግል ትግበእ አጀኒት ክምሰል ወለደው ዲብ ቀበት 24 ሳዐት እግል ልንስዋ ሰበት ወጅብ፣ ውዛረት ዓፍየት እለ አግቡይ እሊ እግል ትሽቄ እቡ ከድም ክምሰል ህሌት ሸርሐት። ወኪል መክተብ እድንያይት መነዘመት ዓፍየት ዲብ ኤረትርያ ዶክተር ኖንሶ ኤጅፎር፣ አስክ ሰነት 2030 ለብዝሔ ለእበ ቫይረስ ለልሐሞ ዲብ 90 ምእታይት እግል ለንቀስ ልትከደም ክምሰል ሀለ ሐበራ። ዲብ አምዕል ፍንገ ደረሰ ካልአይት ደረጀት አቅሊም ምግብ ጅግራ መክሐዳ ወአምር ዓም ጋብእ ዲብ ሀላ ለተዐወተው ጀዋይዝ ተህየበው። እት አቅሊም ግብለት እብ መዓወነት ውዛረት ሐርስ ወእዳረት አቅሊም ግብለት መደት ሐተ ሰነት ምህነት ሐርስ ደርሰ ለጸንሐያ አንፋር 374 አንፋር 34 ወ35 ደውረት ክድመት ወጠን ዲብ ዮም 26 ጁላይ ደሐረያ። እት ዓዳት ለመድሐራት መመቅርሓይ በርናምጅ ምዲር ዓም ቅስም እዳረት ወማልየት አቅሊም ግብለት አሰይድ ተክኤ ተወልዴ፣ ለዲብ መዲነት መንደፈረ ለደርሰያ እግል እምተሓን ሸሃደት ካልአይት ደረጀት በህለት ማትሪክ እግል ልዳለያ ለሰድየን ምህሮ መጃላት ርዝቅ ንዋይ፣ ዐማር ብቅል፣ ሕፍዘት ማይ ወትርበት ወአብሳር አዳለዮት ባዮጋዝ ለአትከምክም ምህነት ክምሰል ደርሰየ ሐበራ። ለተእሂል እብ መዓወነት ክለን ዲበ አቅሊም ለአሻቅየ መአሰሳት ሕኩመት ዕዉት ክምሰል ዐለ ለሐበረ አሰይድ ተክኤ፣ ለአድሐረያ ዲበ ልሰርገል በርናምጃት ዐማር ዶረን እግል ልቀድመ ዲብ ለትፈናተ ንቃጥ ሐርስ እንዴ ትየመማየ ክም ሻቅያ ሸርሐ። ወኪላት ለአድሐረያ እብ ጀሀታ፣ ሜርሐት ወምደርሲን ሐቆ ሐመደት፣ ዲብለ ልትፈረረ ዲቡ መጃላት መሃመን እግል ለአትምመ ዱልያት ክምሰልተን አከደት። ወዚር ሐርስ አሰይድ አረፋይኔ በርሄ፣ በቃዐት ምህነት ምነ ትነስአ ምህነት ዲብ አካን ሽቅል እብ ፍዕል ወመባደረት እተ ክምሰልሁመ መሰባል ክምሰል ትጠወር እንዴ ሐበራ፣ ምስለ ተጃርብ ወቅድረት ለቦም ሰብ መቅደረት ሐርስ ወሐረስቶት ዲብ ልትዓወነ መናበረት ሐረስቶት እግል ትስኔ እግል ልክደመ ተሐሰበ። ሓክም አቅሊም ግብለት አሰይድ ሀብተአብ ተስፋጽዮን እብ ጀሀቱ፣ ለደርሰያ እተይ ሐርስ እግል ልዕቤ ዲበ ለገብእ ጅህድ ዶረን እግል ልቀድመ ትላከ። እተ መናሰበት ፍገሪት ሰኔት ለአሰጀለያ ጃኢዘት ፍንቲት ተሀየበያ። መአሰሰት ኤሪ ኩብ እብ መአሰሳት መናህጅ ሸሪከት ማሽነሪ ካተርፒላር መደት ክልኤ ሰነት እብ መቅደረት ኖሳ ለአድረሰቶም 29 ቴክኒሻናት አንፋራ ዲብ ዮም 29 ጁላይ አድሐረት። ለመአሰሰት ምን ትትአሰስ እግል አንፋራ እግል 18ይት ኢነት እግል ሰብ ሽርከት ህዬ እግል ሳልስ ዶል ተእሂል ምህናት ቴክኒክ ክምሰል ሀበት ለሐበረ መመቅርሓይ ሽቁል አሰይድ አሸብር አርአያ፣ ለትፈናተ መአሰሳትመ እግል ኦፕሬተራት ማሽነሪ ወጀነሬተራት እብ ፍዕል ወነዘር ለተላ ተእሂል ተህይብ ክምሰል ዐለት ሸርሐ። ዲብ ሰለስ እንዴ ትካፈላ ለተሀየበ ተእሂል እብ ወግም ሰለስ ሰነት ለልተላሌ ዲብ ገብእ ለደርሰው ልድሐሮ እብ ለህለው ለአወላይ ክፋል ክምሰልቱ እንዴ ሐበራ፣ ዲበ መጽእ ወክድ ለካልኣይ ወለሳልሳይ ክፋል ክምሰል ልትሀየብ ሐበራ። ለከስበው ተእሂል አሳሲ ክምሰልቱ ለአሸርሐ ወኪል ለደሐረው እብ ጀሀቱ፣ ዲበ መጽእ ወክድ እብ ደረጀቱ ምነ አወላይ ተእሂል ለልትወቀል እግል ልትነዘም እግሎም ተሐሰበ። ዲብ ቅስም ተዕሊም ቴክኒክ ወተእሂል ምህናት ውዛረት ተዕሊም መስኡል ፈሬዕ መታብዐት በቃዐት ተዕሊም አሰይድ ማዕሾ ገብረትንሳኤ ህዬ፣ ለደርሰው ለከስበው አምር እብ ሸቅል እግል ልረሹዱ ወአምሮም ዲብ ብዕዳም እግል ለሓልፎ ትፋና። መአሰሰት ኤሪ ኩብ ወኪል ማሽነሪ ብናእ ተዕዲን ለተአፈሬ ሸሪከት ካተርፒላር ዲብ ኤረትርያ ታ። መክተብ ሐርስ ዲብ ምዴርየት ዐዲ ቀየሕ፣ ዲብ መካስብ ሸክል ፌሻይ እቡ ለልዳሌ ሽፍር ጠቢዐት ለአረከዘት መሓደረት እግል ሐረስቶት ለትፈናተያ እዳራት ደዋይሕ ሀባ። እሊ ዲብ ዮም 23 ወ24 ጁላይ ለተሀየበ መሓደራት፣ እብ መዓወነት ውዛራት ሐርስ ወርዝቅ በሐር ዲብ ባጽዕ እባ ሰበትላ ልሸቀል ሀላ ሽፍር ጠቢዐት ፌሻይ ወአህምየቱ ቱ። መስኡል መዳፍዐት ብቅል ዲበ ምዴርየት ሻበት ሙንታዛ ስምኦን፣ ለሐረስቶት እሊ ምን ክስሔ ሑር ላቱ ሽፍር ጠቢዐት እቡ እንዴ ትነፍዐው እተዮም እግል ለዓቡ እብልሃ ክምሰል ልትሀየቦም ሸርሐት። ሐረስቶት ዲበ ሀበው ረአይ ክእነ ለመስል መሓደራት ምህም ሰበት ቱ አተላላይ እግል ለሀለ እግሉ ፋነው። ከሓይሳም ወሓይሳት መታቅብለትና አክባር ቀበት ዐድ ቱ ታብዑ ለጸንሐክም፣ ሐቆለ መትዐደይት ህዬ እብ አክባር ካርጅ እግል ነአቅብለኩም ቱ። ዲብ አክባር ካርጅ፣ መትዐካራር ጀምሁርየት ቻይና ወፊሊፒንስ ዲብ መርሐለት ሐዳስ እግል ኢልትዐዴ ክምሰል ፈርሀት ሸርሐ። እሊ ለትሐበረ፣ ፊሊፒንስ ናይ መሳፈት ምግባይት ሚሳይል አሜሪካ ዲብ አርዳ እግል ልትወተድ በርናምጅ ክምሰል በ ሐቆለ ሸርሐቱ። ውዛረት ካርጅየት ቻይና ለስታት እበ ከስስ ዲብ አፍገሮቱ ሸሬሕ ፈዓለ ሐቆ ገብአ፣ ዐዳ ለትትሐዜ ምስዳር ክምሰል ነስአ ሐበራት። ለበርናምጅ ጅግረ ዝበ ወጣውሮት አስልሐት እንዴ ወሰከ፣ መሻክል በሐር ግብለት ቻይና ዲበ አኬት ገበይ እግል ልንስኡ ክምሰል ቀድር ለውዛረት አትፋቀደት። ጀምሁርየት ቻይና ወፊሊፒንስ እብ ምልክየት በሐር ግብለት ቻይና ለጸንሐ እግለን መትዐካራር እብ ፍንቲት ዲብ እለ ሰነት እለ ክምሰል ትኬለመ ልትአመር። ጀምሁርየት ቻይና ለቀድየት እብ ገበይ ሰላም ሐል እግል ትርከብ ክምሰል ወጅብ እንዴ ሐበረት፣ ለከስሰን አንፋር ድወል እግል ልህደጋታ ትትላከ ጸንሐት። አሜሪካ ዲበ ቀድየት እዴሃ ተአተ ሰበት ህሌት፣ ለኢመፋሀማት እብ ገበይ ሰላም እግል ልስከብ ለገብእ ጅህድ መታክል ሳድፉ ክምሰል ሀላ መታቅብለት ሸርሖ። ቻይና ወፊሊፒንስ፣ ማሌዥያ፣ ኢንዶኔዥያ፣ ቬትናም፣ ታይላንድ ወብሩነይ ዲበ ማያይ ክፋል ሐዞት ክምሰል በን ለልትቃረማ ድወል ተን። ብዝሓት አንፋር ድወል ኔቶ፣ ፍንጌ እስራኤል ወሐረከት ሕዝብላህ ሐርብ እግል ልቅነጽ ክምሰል ቀድር እንዴ ሐበረያ፣ መዋጥኒነን ምን ልብናን እግል ልፍገሮ አማውር ሓለፈያ። እምበል እሊ ለድወል መዋጥኒነን እስክ ልብናን ናይ ሰፈር በርናምጅ ሐቆ ወደው እግል ለአብጡሩ መክረህ ለያ። መጅልስ ውዘረእ እስራኤል፣ ውዛረት ድፋዕ ዐዱ ዲበ ሐረከት ምስዳር ትርድት እግል ትንሰእ ቀራር ክምሰል ሓለፈት ሸርሕ ሰበት ሀለ፣ ለመትዐካራር ዐስከሪት ዲብ ሐርብ እግል ልትዐዴ ክምሰል ቀድር መሐልሊን ለሐብሮ። እስራኤል ወሐረከት ሕዝቡላህ ምን ግርበት ሰነት 2023 ወድው እበ ጸንሐው ህጁማት፣ ምን ክልኤ ለጀሀት ሐድ 500 ነፈር ክምሰል ቀተለው ልትሐበር። ጀምሁርየት ቻይና ወአሜሪካ ፍንጌሀን እግል ለሀለ ፈርግ እግል ልጭበብ ህድግ ዲፕሎማሲ ክምሰል አደቀበያ አትአመረያ። እሊ ለሸርሐ ውዛራት ካርጅየት ክልኤ ለደውለት መጥመጦርላ ዲብ ላኦስ ገብእ ለሀላ ወዐለ ውዘረእ አንፋር ድወል ግብለታይ ኤስያ ዲበ ወድው ለህለው ህድግ ቱ። ፈርግ ክልኤ ለደውለት እግል ልጭበብ ለገብእ ህድግ ፍገሪት እግል ለሀብ አሜሪካ ዐገል ዐሚማ እግል ተአብጥር ወዚር ካርጅየት ዋንግ ዪ ዲበ ህድግ ላካ። ምን ቃኑን በረ ላቱ አትባየ እደይ ሰበብ ፈርግ ክልኤ ለደውለት ጋብእ ክምሰል ሀለ እንዴ ሐበረት፣ አሜሪካ ምስል ጀዚረት ታይዋን ለባተ ዕላቀት እግል ተአብጥር ለአትፋቀደ ካትብ ሕስር ካርጅየት አሜሪካ አንቶኒ ብሊንከን ህዬ፣ እብ ጀሀቱ ዐዱ ፍንጌ ክልኤ ለደውለት ክሉቅ ለሀለ ፈርግ እግል ልጭበብ ልቃአት ዲፕሎማሲ ክምሰል ለአትሐዜ ወእግል ልተረድ ክምሰል ቡ አፍሀማ። ከግድም ሓይሳም ወሓይሳት መተቅብላትና አክባር እንዴ ኢነአተምም፣ አርእስ ለአክባር እንዴ ደገምና እግል ንሳረሕ ምንኩም። መህረጃን ኤረትርዪን ስካን አሜሪካ እብ ነያረት ሰርገላ። እድንያይት አምዕል ሹፌር ዲብ መዲነት አስመረ ትዘከረት። ዲብ አቅሊም ግብለት ተእሂል ሐርስ ለነስአያ ሻባት ደሐረያ። ቻይና ወፊሊፒንስ ሕድ ለሐዝራ ክምሰል ህለያ ተሐበራ። እስራኤል ወሕዝቡላህ ደግሽ ሐዲስ እቱ እግል ኢልእተው ልትፈረህ ሀላ። ቻይና ወአሜሪካ ህድግ ውቁላም ሰብ ሰልጠት ክምሰል ወደያ ተአመራ። ከግድም ሓይሳም ወሓይሳት መተቅብለትና ለእግል ዮም ምሴት ዱሉይ ዐለ አክባር እትላ ትማም ህሌና። ምስለ ተሌ በራምጃትና ወቅት በኪት ወስዒድ ንተምኔ እግልኩም።